पशिगला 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 खाऊजी के देखाउनी ठेंगा आनी पिटी पका काई को ठिकरी कोन ता फिनाइल पका से बाहरिबो याडू को आसीबो अदे से एइडी थिला बा सापटा को आमर तो ये भया खाती आपण मैंने केमती खाती मत कमेंट जनाते ओडिया घर पखाड़ कंसा भाई सकाल उठी गाधे सारिकी जाके जुआर हो ठाकुर को जय राधा जय सकाल सकाल गाधे सारिकी भाई जाके ठाकुर जुआर हो आस चलानी जुआर हेल्ला सैला घरे आसिक जुआर हो हरे राम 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 हरे कृष्ण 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 हरे हरे राम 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 हरे जय राधा लाल की जय जय राधा कृष्ण जय राधा चलते सांग ने मामा कौन किणुच चलते देखिक आसिया मामा ने कौन किणुची साप केड बड़ सापटे पशिनी जाओ सकाल सकाल कि सापटे धमड़ा ना देखो बाड़ी पर चढ़ी सापटे केड बड़ सापटे सकाल सकाल साप सब बाड़ी सारा बुलूँ बाड़ी सब केमी सब साप बुलूँ सब साप बुलूँ एट बड़ सापटे पशिगला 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 कौन चलची खाद्य बे जीवन स्कूल 9:45 पे हलानी जल्दी खाऊ न सकाल सकाल संतुला को परोटा दुखर विषय आउ कौन हेल्दी जिनस खाइबुनु आ कोन जय जगन्नाथ सांग माने समस्त को मोर नुआ फ्रेश ब्लॉग रे स्वागत पुणी एक नुआ ब्लॉग रे नुआ सकाल नुआ दिन एक्चुअली समय पाखापाखि दिन 10टा है एक्चुअली आम सकाल सकाल ब्लॉग स्टार्ट हो जाइए आपन तो देखी सारे आउ कंटिन्यू रुहतु ब्लॉग रे आकु आकु देखु आमको बहुत सारा भल पाइबा दिंतु आमर बैगण किलो 50 टका ना केते टका बैगण किलो बा 80 बैगण किलो 80 टका लानी आ बैगण खाई हेबनी घरे मना कले किलो 50 किलो 60 कटक बोली 60 आमर 40 आमर केते 40 50 समय ए पाखापाखि दिन 2:30 बाजीगला भोक भी जोर लगे चलो देखा लंच रे कौन होती एक्चुअली मु अल्प वीडियो कर आज बहुत कम था बाहर पड़े आज वीडियो कर जहाँ वीडियो अच्छी आपने देखते आ देखु आग आगू समय दिन 2:30 बाजीगला चलो देखिए लंच रे आज कौन है भोक लगे जोर देखा लंच रे आज पखाल बोधे ये बैगण पोड़ा चलती ये कौन है शाग भजा बैगण पोड़ा शाग भजा पखाल खाईदब तापर जो कथा आम लंच आसीगला पखाला भात बैगण आलू कंचा लंका दला हम
ମିକ୍ସଚର ପଡ଼ିକି ଆଉ ଶାଗ ଭଜା। ଆଜି ଓଡ଼ିଆ ଘରର ସୁନ୍ଦର ଖାଦ୍ୟ ପଖାଳ ଭାତ। ଆଗେ ବାଇଗଣକୁ ଦଳିବା ତୋରାଣୀ ଦେଇକି, ତାପରେ ବାଇଗଣ ଆଳୁ ଖାଇବା। ଆଉ ବାଇଗଣ ଆଳୁକୁ ଆଗେ ଟିକେ ଦଳି ଦେବା, ତୋରାଣୀଟାକୁ ଟିକେ ନବା ଢାଳିବା, ତାପରେ ବାଇଗଣ ଆଳୁକୁ ଦଳିଦେବା। ଆମର ତ ଏଇଭଳିଆ ଖାଆନ୍ତି, ଆପଣମାନେ କେମିତି ଖାଆନ୍ତି ମୋତେ କମେଣ୍ଟରେ ଜଣାନ୍ତୁ। ଏଭଳିଆ ଦଳିକି ଖାଆନ୍ତି କି କେମିତି ଖାଆନ୍ତି? ଆକ୍ଚୁଆଲି ମୋତେ ବାଇଗଣ ଦଳା ଆଉ ଆଳୁ ଦଳା ଲାଗି ପଖାଳ ଭାତ ଖାଇବାକୁ ବହୁତ ଭଲ ଲାଗେ। ସେଥିପାଇଁ ମୁଁ ବାଇଗଣ ଆଳୁ ଦଳା ଲାଗି ପଖାଳ ଭାତ ଖାଇବାକୁ ବେଶୀ ଭଲ ପାଏ। ତା ସାଙ୍ଗକୁ ଗରମ ଗରମ ଶାଗ, କୋଶଳା ଶାଗ, ମାଇ ଫେଭରାଇଟ୍ କୋଶଳା ଶାଗ। ଆଳୁଟା ଆମର ଦଳାଟା ହେଇଗଲା ପ୍ରସ୍ତୁତ। ୟା ପରେ ମିକ୍ସଚର ଟିକେ ଢାଳିବା, ତାକୁ ରେଡ଼ି କରିବା, ଲୁଣ ଟିକେ ଦେବା, ଦେଇକି ପାଗଟା ବନେଇ ନାଦିବା। ଆଉ ଲଙ୍କାଟା ବି ଅଛି, ଲଙ୍କାଟା ଦଳିବା। ଲଙ୍କାଟା ମେନ୍, ଟିକେ ରାଗ ନହେଲେ ବାଗ ଲାଗିବନି। ଆମ ଦଳା ଏବେ ପ୍ରସ୍ତୁତ, ମିକ୍ସଚର ପଡ଼ିକି ଦଳା ପ୍ରସ୍ତୁତ। ଚାଲନ୍ତୁ ଦାନାଟା ଆଗେ ବାଡ଼େଇ ଦେବା। ଓଡ଼ିଆ ଘରର ପଖାଳ କଂସା। ଓଡ଼ିଆମାନଙ୍କର ପ୍ରାଣ ପଖାଳ। ଓଡ଼ିଆମାନେ ହିଁ ବୁଝିପାରିବେ ପଖାଳର ମହତ୍ତ୍ୱ କ'ଣ। ଆମ ଓଡ଼ିଆଙ୍କ ହୃଦୟ ହେଲା ପଖାଳ। ଆକ୍ଚୁଆଲି ବହୁତ ଦିନ ହେଲା ରୁଟି ଖାଇ ଖାଇ ବିରକ୍ତ ଲାଗିଲାଣି, ସେଥିପାଇଁ ଆଜି ପଖାଳ ଖାଇବା ମନ ହେଲା। ଆଜି ପଖାଳଟା ଦବେଇ ଦିଆଗଲା। ଆଉ ମୋ ହାତରେ ସନ୍ଧ୍ୟାବେଳେ ଆସି ପହଞ୍ଚାଇଛି ଗରମ ଗରମ ସିଙ୍ଗେଡ଼ା। ଆଉ ସିଙ୍ଗେଡ଼ା ଦୁଇଟା ଖାଇଦେବା। ସମୟ ପାଖାପାଖି ଏବେ ସନ୍ଧ୍ୟା 7ଟା ବାଜିଗଲାଣି। ମୋ ହାତରେ ଗରମ ଗରମ ସିଙ୍ଗେଡ଼ା। ଆକ୍ଚୁଆଲି ଗାଧୁଆବେଳେ ଲଞ୍ଚ କରି ମୁଁ ଶୋଇପଡ଼ିଥିଲି, ଆଉ ଉଠିଲି ଏବେ ପାଖାପାଖି 7ଟା। ଆମର ଅଏଲ ଯାଇଥିଲା ମାର୍କେଟକୁ, ଗରମ ଗରମ ସିଙ୍ଗଡ଼ା ଆଣିଛି। ଉଠିକି ଆଗେ ସିଙ୍ଗଡ଼ା ଦୁଇଟା ନାଦି ଦେବି। ଆଉ ମାନେ ମୁଁ ଟ୍ୟୁସନ୍ ହଉ ହଉ ଅଧାରୁ ସିଙ୍ଗଡ଼ା ଖାଇଦେଇ ପଳେଇ ଆଇଲି। ଚାଲନ୍ତୁ ଖାଇକି ସନ୍ଧ୍ୟାବେଳର ଇଭିନିଂ ସ୍ନାକ୍ସ ଖାଇକି ଏନ୍ଜୟ କରିବା। ଆଶା କରୁଛି ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ ଲାଗିଥିବ। ଆଜି ତ ବହୁତ ବଡ଼ ଭିଡ଼ିଓ ହେଇପାରିଲାନି, କାହିଁକିନା ସମୟ ଅଭାବରୁ ଯାହା ବି ହେଲା ଆପଣମାନଙ୍କୁ ଦେଲୁ। ଆଉ ଆଶା କରୁଛି ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ ଲାଗିଥିବ। ଯଦି ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ ଲାଗିଥାଏ ତାହେଲେ ଭିଡ଼ିଓଟିକୁ ଲାଇକ୍ କରିବେ ଏବଂ ସେୟାର କରିବେ ଏବଂ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିବେ। ପୁଣି ଦେଖା ହେବ ଆଉ ଗୋଟେ ନୂଆ ଭିଡ଼ିଓରେ, ପୁଣି ଆଉ ଗୋଟେ ନୂଆ ଦିନରେ। ଜୟ ଜଗନ୍ନାଥ, ହରି ବୋଲ।